ກາບສະບາຍດີອີກຮອບເດີຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມ. ມາຊ່ອຍເຮັດນ້ຳເຂົ້າປຸ້ນ ແຕ່ວ່າບໍ່ໄດ້ເຮັດພີ່ນ້ອງ ກິນອີ່ມແອ້ແລ້ລະຈ້າ. ອີ່ມແລ້ວກໍຊິມາຍ່າງຊົມເບິ່ງອັນຄອກເງິນຄອກທອງເພິ່ນກ່ອນພີ່ນ້ອງ. ບໍ່ໄດ້ຄ່ອຍມາ ມາກາຍໄປກາຍມາຢູ່ ແຕ່ບໍ່ໄດ້ແວ່ ບໍ່ໄດ້ເບິ່ງ ບໍ່ໄດ້ເຫັນ ເຫັນແຕ່ໃນຄລິບຈ້າ. ມາດົມ ມາດົມ ມາດົມເງິນເພິ່ນກ່ອນພີ່ນ້ອງ. ສະບາຍດີພີ່ນ້ອງ ດົມເບິ່ງກ່ອນ ມື້ແລງເພິ່ນໄດ້ນອນຝັນບໍ? ວ່າເຈັບຂາຂຶ້ນມາ ເຂົາວ່າ ມຶງບໍ່ເຊົາ ກູຊິປິ່ນມຶງ. ແລ່ນໄວເນາະ ເບິ່ງແດ່ ເພິ່ນໄປເອົາຄູ່ມາຫຼິ້ນອີກແລ້ວ. ໄດ້ຂອງຫຼິ້ນກໍດີຕົວະ. ຂໍອະນຸຍາດເດີພີ່ນ້ອງ. ຈ້າ ມັນບໍ່ເຫັນຄັກດອກ. ຜູ້ໃດກຳລັງທານເຂົ້າກະ ວັນທີ 16 ຂໍອະນຸຍາດ ກໍໄດ້ເດືອນໜຶ່ງ. ຊຸມນີ້ໄດ້ເດືອນແລ້ວ ຊຸມນີ້ ເດືອນໜຶ່ງບັກໃຫຍ່ແຫຼະເນາະ. 1 ເດືອນ ອາຫານ ຕົວນີ້ 1 ເດືອນເຕັມ. ເອີ ກັບ 3 ໃຫຍ່ແລ້ວ ຜູ້ດຽວແນ່ພີ່ນ້ອງ. 3 ມື້ ລະເດືອນກັນອາທິດດຽວນະ ພໍດີ ຄັນໄດ້ຂາຍກໍໄດ້ຂາຍພ້ອມກັນເລີຍ ເນາະ ສູສີກັນໄດ໋ນີ້ນະ. ຄັນຂາຍກໍແມ່ນຂາຍພ້ອມກັນໂລດແລ້ວນີ້ ຄັນລົດບໍ່ນີ້ລົດເຂົາ ໂອ້ຍ ເອົາຄຸໄປລົງເກືອບຊິຕົ້ມຂີ້ໝູອອກລອກແລ້ວ. ເຮົາກໍຄືໝູເຮີ້ຍ ຕອນເອົາມານັ້ນ ຕອນເອົາມາຈະບໍ່ໄດ້ມາເບິ່ງເນາະ. ມັນຢາກຄືໜູນີ້ທຳອິດ ມັນບໍ່ໄດ້ຄືໝູເດ້. ກຳລັງເປັນຕາແພງຊ່ຳນີ້ເນາະ ຕ້ອງເອົາແນວກຳລັງຫຼິ້ນນະ ເບິ່ງແດ່ພີ່ນ້ອງພຸ້ນ. ຫຼິ້ນ ຈັ່ງວ່າຫຼິ້ນຫຍອກກັນນະ ມື້ວານນະ ເພິ່ນຜູ້ສີໝອກນອນຢູ່ນັ້ນນະ ເຈັບຂາ ວານ. ແຕ່ວ່າເອົາໂສ້ເອົາຫຍັງມາໃຫ້ຫຼິ້ນກໍບໍ່ຫຼິ້ນບໍ? ໂອ້ ແລ້ວຍັງວ່າແຂນຫ່ວງ ແຂນ ເອີ ປ່ຽນແນວໃໝ່ບ້າງ. ເບື່ອ. ເອົາລູກບອນຈະເປັນຫຍັງສະຕິສີ? ເອີຍ ເອົາໃຫ້ແລ້ວບໍ່ຫຼິ້ນ ບໍ່ຫຼິ້ນບໍ? ຫຼິ້ນແຕ່ທຳອິດ ຫຍັງກໍມັນກໍເບື່ອ ມັນເບື່ອງ່າຍ. ບໍ່ແລ້ວລູກບອນຊ່ຳກຳປັ້ນກຳປັ້ນນີ້ນະ ໃຫ້ມັນກອງຖີບຢູ່ແຖວນີ້ ໃຫ້ມັນໄລ່ຄາບຂອງອັນໂຕໃຜໂຕມັນນັ້ນນີ້ນະ. ເວົ້າໄປ ປາບວກກໍໄດ້ເນາະພີ່ນ້ອງເດ້. ມັນກໍກັດແປັບດຽວ ກິນເກັ່ງຈັງ ຢ່າງມັນກໍແປັບດຽວ ມັນກໍອັນນັ້ນ. ໄປເບິ່ງແນວເປັນຕາ ອຸ້ຍ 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 ຄົນລະ ເບິ່ງແນ່ຜູ້ພີ່ນ້ອງ ເປັນຕາຮັກເດີເຈົ້ານີ້ເດີນະ ນະ ພີ່ນ້ອງ. ທີ່ໜ້າບ້ານເລີຍພວກເຮົາ ຊຸມນີ້ກໍຄືກັນ ຫ້ອງນ້ຳມີໃຫ້ກໍບໍ່ເຂົ້າ ປ່ຽນເດ້ມັນໃຫຍ່. ເອີ ເພິ່ນ ອຸ້ຍ ພໍດີເປັນຕາຮັກຊ່ຳນີ້ ຕຸ້ຍນຸ້ຍ ຕຸ້ຍນຸ້ຍ ຕຸ້ຍນຸ້ຍ. ງາມບໍ່ເຈົ້າ? ງາມຫັ້ນແຫຼະ ງາມໝູນັ້ນ. ເອົາຍາມດຽວກັນ ໃຫ້ເພິ່ນຫຍອກກັນແຮງໆກັນເນາະ ຂອງໂຕເພິ່ນຂາວເຫັນເລີຍເນາະ. ເຫັນເປັນຮອຍແຂ້ວຫຍັງເລີຍນີ້ນະພີ່ນ້ອງ ແມ່ນນະຮອຍແຂ້ວ. ບໍ່ໄດ້ອາບນ້ຳໃຫ້ເດ້ ມັນກໍເລີຍມອງໆ. ບໍ່ຕ້ອງອາບ ຊ່ວງນ້ອຍໆນັ້ນ ຄັນຖືກນ້ຳແດ່ກໍຢາກໄອ ຢາກເປັນຫວັດເປັນໄອ ປອດຢາກຂຶ້ນອີກແລ້ວເນາະ. ມີຢູ່ນີ້ນະ ຕົວໄອໃນຕົວໜຶ່ງ. ອາກາດດີນະນີ້ ບໍ່ອາບກໍໄດ້ ອາບມື້ລະເທື່ອບໍ? ບໍ່ອາບ ມັນນ້ອຍໆນີ້ນະ ສີດແຕ່ 3 ເດືອນບໍ່ຕ້ອງຊິອາບ. ສີດຄອກໃຫ້ຢ່າງດຽວ. ຖ້າຢາກຫຼິ້ນແລ້ວໄດ້ເດນີ້ ເບິ່ງແນ່ນະ. ຢາກຫຼິ້ນນຳພີ່ນ້ອງເດ້ ກະໂດດຂຶ້ນມາໃສ່ເຮົາເລີຍ. ພໍລະຢ້ານບັດມັນໃຫຍ່ມັນຊິບໍ່ໂດດອອກບໍ່? ມັນຄືກະໂດດຂຶ້ນເກັ່ງແທ້. ເອີເນາະ. ເອົານີ້ ຢາງລົດນີ້ເອົາມາ ຫຼິ້ນ ຫຼິ້ນທາງອັນນັ້ນນະ ກຸກກັກ ກຸກກັກ ກຸກກັກ. ທາງຄຸເຂົາຫຼົ່ນລົງໄປແລ້ວຫັ້ນນະ. ລອງເອົາໃຫ້ມັນຫຼິ້ນນີ້ນະ. ໂອ້ຍ ເປື້ອນ ມັນຕ້ອງແຂວນໄວ້. ເພິ່ນໄດ້ຖັງ ເພິ່ນຂອງຫຼິ້ນໃໝ່ແລ້ວຊິເຮີກັນແດ່ຈັກໜ້ອຍເນາະ. ບໍ່ວ່າຄົນບໍ່ວ່າສັດ ພີ່ນ້ອງເອີຍ ອີ່ຫຍັງກໍໄດ້. ໄດ້ແນວຫຼິ້ນ ຢາກຫຼິ້ນຊ່ວງນີ້ນັ້ນ ວ່າແຕ່ເຮົາເຂົ້າໄປນີ້ ຕີນເຮົານີ້ບໍ່ໄດ້ຍັງແລ້ວ. ເອີຍ ເປັນຕາແພງ ກະແພງໄປກິນນ້ຳ ໂອ້ ອີບ່ອນກິນນ້ຳນະເນາະ ເປັນພ້ອມເດີ. ຢາກຫຼິ້ນເດ້ນະ ເລີ່ມຮ້ອນແລ້ວ ບາງທີອາກາດອັນນີ້ແຫຼະກະ ຢາກຫຼິ້ນນ້ຳ. ອັນນີ້ມັນແມ່ດຽວເດ້ໝູ. ແນ່ ເບິ່ງແນ່ນະ ເພິ່ນຄໍເຄຍກັບເຈົ້າຂອງເພິ່ນ. ເອີ ມັນກໍເປັນຕາແຍງຂອງມັນຢູ່ເດ້ເນາະ. ເລື່ອງເທື່ອນັ້ນກໍຄັນຢູ່ເຮືອນແບບນີ້ນັ້ນກໍມັນນີ້ແຫຼະ ບໍ່ໄດ້ໄປໃສນະ. ເອີ ແມ່ນແຫຼະ. ນັ້ນກໍເຂົ້າຄອກເປັດຄອກໄກ່ ແລ້ວກໍເຂົ້າມາຄອກໝູ. ກໍຄວາມສຸກຂອງເຮົາເວີຍ ເຮັດແບບນີ້ແຫຼະ. ກິນບໍ່ເບຍນະ ເຈົ້າມາວັດກິນນີ້ ກິນບໍ່ ມາ ກິນບໍ່ເບຍນະ ກິນບໍ່ ຮະ? ມັນກໍເປັນຄວາມສຸກຂອງເຮົາເນາະ. ເອົາໄໝ? ນັ້ນນະ ເຮັດແນວໃດນີ້ພີ່ນ້ອງເອີຍ ລ້ຽງຖ້າລາຄາດຽວນີ້ນະ. ເປັນແນວໃດດຽວນີ້ ຂຶ້ນຫຼືລົງ? ຍັງຢູ່ຈ່ອງກ້ອງຢູ່ 33. ເອີ ຍັງໄຄຢູ່ ຍັງຢູ່ສ່ຳນີ້. 33 ເຮັດໄດ້ບໍ່ຮອດ 50 ບາດ ຕໍ່ໂລ. ພໍໄດ້ລ້ຽງ ຄັນວ່າໂລ ຊ່ຳນີ້ນະບໍ່ໄດ້ນະ ໄດ້ກໍມີແຕ່ຂາດທຶນຢ່າງດຽວ. ຊ່ວງພຸ້ນ ຊ່ຳ 40 ນີ້ຍັງຊິພໍຢູ່ທູໄທ. ຫວ່າງເຂົາໃຫຍ່ໆນະ ຍັງ 60 ພຸ້ນເດ້ 60 ປາຍບາດພຸ້ນເດ້ 60 70. ຄັນຄືປີກາຍນີ້ ໂອ້ຍ ມັນກໍມ່ວນ. ຈັກແລ້ວ ບັດຊ່ວງປາຍໆປີໄປ ອັນນັ້ນພຸ້ນ. ຈັ່ງວ່ານີ້ແຫຼະ ນີ້ນະ ເພື່ອໄດ້ຂາຍກໍປະມານມີນາ. ຂຶ້ນໄດ້ບໍ່? ຂຶ້ນ ມື້ນີ້ ບັດເມືອແລ້ວຊິຂໍເດີ ມີແນວຊິຂໍໄດ໋ນີ້ ຜັກຕຳລິງ. ໂອ້ ຊິຂໍເຄືອມັນເມືອປູກຈັກໜ່ອຍ. ບໍ່ ເອົາເຄືອພຸ້ນ ເຄືອມັນນະໃສ? ໃຫ້ລຸງພົນຫາ ເອົາຕິ່ງເອົາງ່າມັນນັ້ນເດ້ ເບິ່ງສວນຜັກເພິ່ນພີ່ນ້ອງ. ເບິ່ງໃນສວນຜັກ ກໍເບິ່ງຍາມແດດມັນກໍຫ່ຽວມາແນວແຫຼະ. ມາທັງທີກໍຕ້ອງຊົມລະເນາະ. ປ້າບົວກໍບໍ່ ມັນກໍຫ່ຽວມະນາວ. ປ້າບົວກໍບໍ່ໄດ້ຄ່ອຍມີໂອກາດມາຫາເພິ່ນໄດ໋ພີ່ນ້ອງເອີຍ ເຈີກັນແຕ່ໃນຄລິບ. ຄອກເພິ່ນກໍເຮັດຄັກ ພໍ່ໃຫຍ່ພອນ ຈະເບິ່ງແດ່ຄອກລາວນັ້ນ. ຄອກຂ້ອຍແຮງຄັກລະ ຄົນແລ່ນເລີຍ. ເອີ ເດ້ ຜັກຫອມເປກໍຄືອອກຢູ່ຊະ. ໃສ? ອີຫຍັງຊະອັນນີ້ນະ? ຜັກອີຫຍັງ? ສະຫຼັດ. ອໍ ສະຫຼັດ. ຜັກສະຫຼັດ. ໝາກອຶກໍກຳລັງງາມ. ແຫ້ງແລ້ວ ມັນກຳລັງຂຶ້ນນະຮະ ມັນກຳລັງຊິເດີນນີ້ນະ. ກຳລັງງາມເດ້ນີ້ ເຈົ້າຄືວ່າບໍ່ງາມຊະ? ສອງໃບສາມໃບ ຜູ້ເບິ່ງແດ່ ມັນ ໃສ່ມັນກໍຕ່າງຂຶ້ນຄືໄດ້ ເພາະມັນຂຽວ. ງາມ ງາມ ງາມຢູ່. ເດ້ ກໍເບິ່ງຫົວໃບມັນເລີ່ມຍຸບ. ໃຊ່ແລ້ວ ອັນນີ້ບັກຖົ່ວພູເພິ່ນບໍ່ຈັກກ່ຽວນຳເຈົ້າ. ຫອມ ລາວກໍເບິ່ງແດ່ ໃບເຫຼືອມຫຍາບໆຂຶ້ນແລ້ວນີ້. ຖົ່ວພູກໍ ຕາຍແລ້ວ ສວນຍາມແດດພີ່ນ້ອງເອີຍ. ໂອ້ຍ ມາຍາມໃດກໍມື້ຍາມນັ້ນ ປ້າບົວກໍ ເຈົ້າວ່າ ເຈົ້າວ່າມັນຊິໄດ້ກິນບໍ່ ບໍ່ວ່າຂ້ອຍບົ່ງກ່ອນເຈົ້ານີ້ນັ້ນ. ເອີ ເອົາອັນນັ້ນ ເອົານ້ຳຂີ້ໝູນະມາຫວດ. ເອີ ສີເພິ່ນເປັນອັນນີ້ເນາະ. ຈັ່ງວ່າເຂົາວ່າບໍ່ເປັນຕາໄດ້ກິນ. ບັດຂອງປ້າບົວພັດຂຽວຂຶ້ນຫ້ວນໆແລ້ວໃດ໋. ຂຽວຂຶ້ນ ມັນເປັນກ້ານເປັນໃບຂຶ້ນຂອງເຈົ້າ. ອັນນີ້ເດ້ ຄືວ່າຍັງເປັນເບ້ຍຢູ່ຊະ ເນາະ. ມັນເປັນນຳເບ້ຍຜັກ ເບ້ຍຜັກກັນຕິດເຊື້ອ. ນີ້ຜັກສະຫຼັດນີ້ຄືແລ້ວ. ບໍ່ເປັນກໍໄມ່ເປັນໄລ ຢູ່ຕະຫຼາດ. ເອີຍ ກໍຢາກປູກຢາກຊົມ. ແມ່ນ ຂຽວນີ້ແຫຼະ. ເອີ ເບິ່ງແດ່ຜູ້ ຢາກໄດ້ຄວາມພາກພູມໃຈ. ກໍມີແຫຼະ. ນີ້ມັນກໍໃຫຍ່ຂຶ້ນໄວແລ້ວວ່າຊິບົ່ງ. ແຕ່ວ່າຫອມເພິ່ນນະ ຂ້ອຍຊິບົ່ງນານນີ້ມັນຊິພໍຂ້ອຍຢູ່ບໍ່? ໃສ ອຸ້ຍ ເກີນພໍ. ແມ່ນບໍ່? ແມ່ນນີ້ ຈັ່ງມາເອົານະ ຜັກອັນນີ້ ຜັກສະຫຼັດທີ່ມັນເປັນຫໍ່ໆ ຄືດອກກຸຫຼາບນະ. ເອີ ເບ້ຍເພິ່ນເປັນແນວນີ້ເນາະ. ເອີ ຈັ່ງມາເອົາ ໃຫ້ພໍ່ນ້ອງບອຍລາວປູກອັນນັ້ນແລ້ວກ່ອນ. ບັດຊຸມນີ້ນະ ຜັກສະຫຼັດນະເດ້ນະ ອອກຊະນັ້ນ. ຄືກັນກັບຜັກກາດແກ້ວຂ້ອຍຫັ້ນແຫຼະ. ຜັກອີຫຍັງນີ້ບໍ່ອອກ. ເອີ ຜັກສະຫຼັດຄືກັນ ຜັກສະຫຼັດທີ່ເປັນໃບຫຍອງໆນັ້ນເດ້ ບໍ່ອອກ. ຜັກກາດແກ້ວຂ້ອຍນັ້ນເຫັນສາມສີ່ຕົ້ນເທົ່ານັ້ນ. ຜູ້ແຕງເພິ່ນພີ່ນ້ອງ ແຕງເຈຊີ ຊິໄດ້ກິນແລ້ວພຸ້ນ. ລີໂອປູກນະ. ໂອ້ຍ ຄັກໆໆໆ. ຂ້ອຍນະ ໄປໆໆ ມາປູກມາບົ່ງຜັກນີ້ແລ້ວ ເບິ່ງແດ່ນີ້ນະ ກະບັກເຄືອໆເຄ້ຍໆ ຕົວນີ້. ຢ່າມາເຮີ້ຍາມແດດເທາະ ປ້າບົວເອີຍ. ເດີ ເອີ ມາເອົາເດີ ເບ້ຍບັກເຄືອນີ້ນັ້ນ. ຈ້າ. ບັກເຄືອ ເບິ່ງແດ່ ຜູ້ມັນອອກນະ ເປັນເຄືອ ໂອ້ຍ ສີແຫຼສີຂາວ. ນັ້ນແລ້ວ ມະເຂືອເປາະເຮົານ້ອຍເຮົານະບໍ? ບັກເຄືອກໍກຳລັງຂຶ້ນ ມາເອົາໂລດ. ເອົາຈ້າ ດຽວໃດເຈົ້າບໍ່ມີເຈົ້າກໍບອກຂ້ອຍ ກໍເອົານຳຂ້ອຍມາເນາະພີ່ນ້ອງ ແລກປ່ຽນກັນປູກ. ຊິກິນກໍບໍ່ໄຫວ. ຈ້າ ໄປພີ່ນ້ອງ ໄປ ແດດ ມັນບໍ່ຂຶ້ນ. ໄປຫາຄົວເປັດຄົວໄກ່ຊ່ອຍເຈ້ຊີພຸ້ນລະຈ້າ. ຕຽມການກັນແລ້ວພີ່ນ້ອງ. ໂອ້ຍ ໄຂ່ທີ່ຂໍນະ ໄຂ່ມັນບອກບໍ່? ໂອ້ຍ ນີ້ມັນເປັນໄຂ່ນະແບບນີ້. ຈັກໂຕກໍລີໂອ? ລີໂອ ໄຂ່ຫຼາຍ ຈະຢ່າໄປໃກ້. ຈັກໂຕນັ້ນນະ? ຫ້າ ເອີຍ ຫ້າໂຕພີ່ນ້ອງ. ກິນໂຕເນົ່ານີ້ມັນຈັ່ງບໍ່ເປັນໄຂ່. ຕຽມໄວ້ຕ້ອນຮັບເພື່ອນເພື່ອນເພິ່ນ ສຸດຍອດ. ຫ້າຕົວ ຫ້າຕົວ ໄດ້ວ່າ 10 ກວ່າໂລເນາະ. ໃສ່ເກີບໄວໆ ດູຊິວ່າໄດ້ 11 ໂລ ພຸ້ນບໍ່ຈັກເຮີ້ຍ. 20 ພຸ້ນບໍ່ຈັກເຮີ້ຍ. ບໍ່ດອກ 20 ນະ. ຫ້າໂຕ. ນັ້ນ ເຮົາເວົ້າຖືກເດີ 11 ໂລ. ໂອ້ຍ ໂອ້ ຊື້ເລກ ຊື້ເລກ ພີ່ຕຸ້ຍ. 11 ຫາ 11 ກັບ 11 ພີ່ນ້ອງເອີຍ. ສະຫວັດດີຈ້າ. ສະຫວັດດີເດີ. 11 ເຕັມບາລີລໍນີ້. ເວົ້າແມ່ນອີ່ຫຼີອີ່ຫຼໍ. ເອົາ ວັນນີ້ວັນສຸກບໍ? ວັນນີ້ວັນສຸກຈ້າ. 11 ຫາ 11 ກັບ 11 ພີ່ນ້ອງຈ້າ ຫຼືວ່າຊິຊື້ເລກງານກໍຊື້ເດີ ຊື້ກະແບ່ງເຄິ່ງທາງນີ້ມັນກໍໄດ້. ລິບ ແມ່ນບໍ່ຈັກ. 511 ມື້ນີ້ສາມໂຕຕົງຈ້າ. ໄດ້ ໄດ້ ຊິເອົາອອກມາຄວາຍຢູ່ນອກພີ່ນ້ອງ ເພາະວ່າມັນຈັ່ງປອດໂປ່ງແດ່ພີ່ນ້ອງ. ເພາະວ່າບໍ່ໄດ້ເຮັດຫຍັງ ພໍ່ກໍຢ່າເລັງໜ້າພຸ້ນ ອີກແຫຼະ ອັດຫຼາຍ ອັດຫຼາຍແນວ. ພີ່ນ້ອງ ຈັກໜ້ອຍກ່ອນພີ່ນ້ອງ ຈ້າ. ສະຫາຍພອນ ມອບໜ້າທີ່ໃຫ້ສະຫາຍພອນນະ. ເອົາອີກແລ້ວ ຕະຫຼົກຄົນ ຂ້ອຍຄືກັນ ໄມ້ວິກເຈົ້າມາໃສ່ເລີຍ. ມີຢູ່ແລ້ວແຫຼະ ເປັດໄກ່ຜັກແນວນີ້ນະ ໄຮ່ນະ. ໄຂ່ແຕກນະ. ເຫັນໄຕຢູ່ແລ້ວກໍເລີຍຢ່າ. ຕັດຜົມຕັດເຜົ່າໃໝ່ຫຼໍ່ເລີຍຈ້າ. ໂກນ ໂກນ. ມາເດີ. ເອີຍ ໂອ້ຍ ຫຼໍ່ທັງຄູ່ເລີຍເດ້ບັດນີ້ເພິ່ນ ຫຼໍ່ໃສ່ບຸນບ້ານເຈ້ສີ. ລູກຄ້າອັນໃດ? ທັງສະຜົມທັງຕັດ ຮ້ານເດັ່ນຮ້ານດັງ. ເຫັນບໍ່ເຮີ້ຍ? ຮະ? ແຕ່ລາວບໍ່ກິນເບຍ. ໄດ້ ລາວບໍ່ໄດ້ກິນເບຍແລ້ວ. ບໍ່ຄືເຮົາເນາະ. ເອີ ຄັນກິນແລ້ວມັນ ເຮົາລະພາດລຽບ ເຖົ້າແລ້ວກະ 50 ບາດເອງຫັ້ນ ລາວນະ ລາວເຮັດໄດ້ດີ. ເຖົ້າແຮ່ງກິນ ເຖົ້າເທົ່າໃດແຮ່ງກິນ. ເອີ ບໍ່ໄດ້ຢຸດອີກວ່ະ. ເອີ ຕື່ນເປັດຈ້ະ ເພິ່ນບໍ່ວ່າກິນເປັດ ເພິ່ນວ່າກິນແຕ່ສົ້ມຜັກເສຍ. ຊ່ອຍກັນພີ່ນ້ອງ ຊ່ອຍກັນ ນ້ອງເອີຍ. ຮ່ວມດ້ວຍຊ່ວຍກັນເນາະ. ຈ້າ ຄົນລະໄມ້ຄົນລະມື ດຽວກໍເສັດ. ກວາດແລ້ວກໍຈູດບັດນີ້ ຢ່າມັນປິວໄປອີກແຫຼະ. ກຳລັງຈຸ້ມກຳລັງຊຸມຊ່ອຍກັນເຮັດພີ່ນ້ອງ. ປ້າບົວກໍຊິເກັບພາບບັນຍາກາດ ຕຽມເອົາໂຮງອາຫານໄວ້ສ່ຳນີ້ລະຈ້າ. ພົບກັນຄລິບໜ້າຈ້າພີ່ນ້ອງ. ໄປລະຈ້າ ສະບາຍດີ. ເອີຍ ພຸ່ງນີ້ເຈີກັນໃໝ່ຈ້າ.